ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་མཉམ་པོ་ཞུ་ཞུན། དེ་རིང་ཀ་བོ་ང་ཏང་ཆོ་འཕྲུལ་ཟླ་བའི་ཚེས་པ་4་སྐྱོད་པ་ས་ན་ཏེ་ནེ་བདག་ཅག་གི་སྟོན་པ་ཏེ་ནེ་ཤཱཀྱ་ཐུབ་པའི་ཆོ་འཕྲུལ་ཏེ་ནེ་ཅི་དེ་རིང་ཞག་ཅི་ལྟ་ན་མཛད་ཀ་རག་ཞུ་ན། ཏེ་ནེ་ད་གནས་ཏེ་ནེ་མཉན་ཡོད་ལ་ཏེ་ནེ་རྒྱལ་པོ་ཨིནྡྲ་ཝ་མི་ཞུ་ཁན་ནི་ཏེ་ནེ་ཁོང་ཏེ་ནེ་སངས་རྒྱས་འཁོར་དང་བཅས་པ་ལ་བསྙེན་བཀུར་མཛད་དེ། ཏེ་ནེ་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ང་ཏང་ཆོ་འཕྲུལ་ཅི་སྟན་ཀ་རག་ཞུ་ན་ཏེ་ནེ་མདང་ང་ཏང་ཐུབ་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ཞལ་བསིལ་ལ་མཛད་དེ་ཏེ་ཞལ་བསིལ་ཀ་ནེ་ཏེ་ནེ་ཆུ་བོ་ཏེ་ནེ་རྫིང་ཏེ་ཆུ་བོ་ས་ཕོ་སེ་ན་རྫིང་ཏེ་ནེ་ང་ཏང་རྫིང་བུ་ཞུ་ནོག་པ། རྫིང་ཧ་ལ་རྫིང་ཏེ་ནེ་རིན་པོ་ཆེ་སྣ་བདུན་གྱི་གང་རྫིང་ཞིག་གྱུར་ཀ་རག་ཞུས་སེ་ཏེ་ནེ་ད་དང་ཞུས་ཚར་ཏེ་ནོག། སྐྱོད་པ་འོ་ན་རྫིང་བུ་ཡི་ཏེ་ནེ་ཕྱོགས་བཞི་ཏེ་ནེ་རྫིང་བུ་སེ་ཏེ་ནེ་རྫིང་ང་ཏང་རྫིང་ཚང་མ་ཧ་གོ་ནོག་པ། ང་ཏང་ལ་རྫིང་ཏེ་རྫིང་ངི་ཕྱོགས་བཞི་ཏེ་ནེ་ཡུ་ར་བརྒྱད་བརྒྱད་ཧ་ལེ་ཕྱོགས་རེ་རེ་ཡུ་ར་བརྒྱད་བརྒྱད་ཨ་ཟུག་གོ་ཡོད་ཨ་ཟུག་ཡོད་ཀྱག། ཡུ་ར་བརྒྱད་བརྒྱད་ཡོད། ཏེ་ཡུ་ར་བརྒྱད་བརྒྱད་ནེ་ཏེ་ནེ་ང་ཏང་ཆུ་ཨི་ཟུག་གི་རྒྱུག་ཡིན་ཅིག་དང་ཏེ་རྫིང་ནང་ཡོད་ཀ་ནེ་ཆུ་ཏེ་ནེ་ཕྱོགས་བཞི་ཏེ་ནེ་ཡུ་ར་བརྒྱད་བརྒྱད་ཡོད། ཏེ་ཡུ་ར་བརྒྱད་ནེ་ཆུ་ཨི་ཟུག་གི་རྒྱུག་ཡིན་ཅིག་དང་ཏེ་ཆུ་སེ་སྒྲ་བོ་སྐད་པས་ཏེ་ནེ་ང་ཏང་ཆོས་ཀྱི་སྒྲ་བྱུང་བ་ནོག། ཆོས་ཀྱི་སྒྲ་བྱུང་བ་ཀྱག། ཀ་བོ་ང་ཏང་ཏེ་ཏན་ཏན་ཉན་ཏེ་འདུག་ན་ཏེ་ཆུ་སེ་ཏེ་ནེ་སྐད་པས་ཨ་ཝས་པོ་ཀྱག་པ་སྐད་པས་ཏེ་ནེ་ང་ཏང་ཆོས་ཀྱི་སྒྲ་ཨི་ཟུག་གི་གོ་ཡིན་ཅིག་དང་ཏེ་ནེ་ཡུ་ར་ནང་ནེ་ཆུ་ཨི་ཟུག་གི་ཀུ་ལེ་ལ་བབས་སེ་ཨི་ཟུག་གི་ཆད་ཀྱག། ཏེ་ནེ་བབས་སེ་སོང་སྟེ་ཏེ་ནེ་ཆོས་ཀྱི་སྒྲ་གོ་ཅིན་སྟིང་ནེ་ཡང་ཨི་ཟུག་གི་སོང་སྟེ་ཡང་ཨི་ཟུག་གི་སྐོར་ར་སྐོར་ཏེ་ན་ཡང་ཁོ་རང་ཏེ་ན་རྫིང་ན་ཡང་ཆུ་ཨི་ཟུག་གི་བབས་ཏེ་ཡོང་ཅེས། འོ་ད་ཏེ་ཙོགས་སེ་ཏེ་ནེ་འོ་ད་ཆོ་འཕྲུལ་པོ་ཏེ་ལྟ་ན་མཛད་ཀ་རག། ཀ་བོ་ང་ཏང་དག་ས་པཎ་ཆེན་བློ་བཟང་ཆོས་རྒྱན་གྱིས་ཏེ་ནེ་ཁོང་ཅི་གསུངས་ཏེ་འདུག་ཞུ་ན། བཞི་པ་ཨིནྡྲ་ཝར་མི་གདུགས་ཚོད་གསོལ། རྫིང་བུ་ངོ་རེ་ཡུལ་ཆེན་བརྒྱད་བརྒྱད་ཐོན། སླར་ཡང་བསྐོར་ནས་ནང་དུ་འབབ་པའི་སྒྲས། ཐེག་གསུམ་དམ་ཆོས་བསྟན་ལ་ཕྱག་འཚལ་ལོ་གསུངས་ཏེ་འདུག། ཏེ་ནའོ་ཙོགས་ནོག་ཅུ། ཏེ་ནེ་ཚེས་པ་4་ཞག་ཏེ་ནེ་རྒྱལ་པོ་ཨིནྡྲ་ཝར་མི་གིས་ཏེ་ནེ་ཁོང་སྦྱིན་བདག་མཛད་དེ་ཏེ་ནེ་རྫིང་ཕྱོགས་བཞི་ཏེ་ནེ་ཡུ་ར་བརྒྱད་བརྒྱད་སྐོར་ཏེ་ཏེ་ཡུ་ར་བརྒྱད་བརྒྱད་ནེ་ཆུ་ཡོང་ཅིག་དང་ཆུ་ཀུ་ལེ་ལ་བབས་ཡིན་ཅིག་དང་ཏེ་ཆུ་ཡི་ཏེ་ནེ་སྒྲ་བོ་ང་ཏང་ཉན་ན་ཏེ་ནེ་ཆོས་ཀྱི་སྒྲ་ཙོགས་ཅེས་ཆོས་ཀ་ཟུག་ང་ཏང་ཆོས་སྒྲ་ཐོན་ཡིན་ཅིག་དང་ཏེ་ནེ་ཏེ་ཆུ་བོ་ཚང་མ་ཡང་སྐོར་ར་སྐོར་ཏེ་ན་ཏེ་ན་རྫིང་ན་བབས་སེ་ཡོང་འདུག་ཞུ་ཏེ་ལ། ཏེ་མ་ཚད་ཏེ་ཆོས་ཀྱི་སྒྲ་སེ་ཏེ་ནེ་ང་ཏང་ཅི་སྟན་འདུག་ཟེར་ན་ཐེག་པ་ཏེ་ནེ་ང་ཏང་ཆེ་ཆུང་གསུམ་གྱི་ཏེ་ནེ་མདོར་ན་ང་ཏང་སྐྱེས་བུ་ཆུང་འབྲིང་ཆེན་པོ་ཟེར་ཏེ་སྐྱེས་བུ་ཆུང་འབྲིང་ཆེ་གསུམ་གྱི་ས་ལམ་གྱི་རིམ་པ་ལ་སོགས་པ་ཏེ་ཟུག་རང་རང་ཏེ་ནེ་མོས་པ་ནང་བཞིན་ཆོས་ཀྱི་སྒྲ་ཏེ་ནེ་ཨ་ཟུག་གོ་ང་ཏང་ཚོར་ཅེས། འོ་ད་ཏེ་ཙོགས་སེ་ང་ཏང་ཆོ་འཕྲུལ་པོ་ཁྱེར་ཏེ་ན་དེ་རིང་ཚེས་པ་4་སེ་ཞག་གོ་ཨུ་ཟུག་ཅིག་སྟན་ཀ་རག་ཞུ་ཅེན། ཏེ་ཚང་མ་ལ་ཐུགས་རྗེ་ཆེ་ཞུ་ལེ།